Yaranati Namami Yaranati Yaranatung Bago Namami Shikawai Namo Vimodana Namo Vimodia Namo Vimodana Namo Vimodia Namo Vimodana Namo Vimodia Namo Vimodana Loki Tanayaki Litama Jimmy Lemio Dadrugo Namo Shikuai Vimodia Loki Tanayaki Litama Jimmy Lemio Mua Namo Shikuai Maha Atula Maha Alone Mimia Domura Tado Atula Anaime Tikambira Ane Shanzo Anada Tonyada Dama Anada Ngame Ngamaho Tonyada Ngachini Ngasito Dama Loki Lokudianapia Lokia Lokarendama Yuna Tisa Tavawari Chigan Piramurata Lokudia Pisi Nivana Nivai Chigan Mupitamurata Lozondo Logi Lokudianapia Alonso not the other Chigan Piramudo Niyama See you see him Dema Dearo Wimoti Jame Logi Lokudianapia Logi Alokare Yunandavare Uparanekana Muiti Tandiama Jimilamiamu Tandra Udadukato Mosna Taya Muiti Tandiadema Lemio Ja Paya Jinjunga Wimodi Jimilamiamu Nyana Nyadoi Tadana Nyana Timu Tadana Miemu Bhavana Poa Miamu Ata Moha Adipinya Ada Moha Moha Amai Mo A Mashi Ata Moha Amai Mo Alin Amau Alime Alin A Tipiro Mudatado Amau Me Alino Amau Me Alimpe
ဓိပညာအဓိဥရှောင်ခေါင်းချုပ်ပညာအထူးထူးအပြားပြားခွဲခြားစိတ်ဖြာသိမှုပညာတပြိုင်နက်တစ်ချက်တည်းအပြည့်တိုင်ပုဂ္ဂလဗျာပါဒမှသည်ဓမ္မဗျာပါဒတိုင်အောင်ပုဂ္ဂလဗျာပါဒမှသည်ဓမ္မဗျာပါဒအယဟန်ချက်ညီညီအချိုးကြကြဟန်ချက်ညီညီတပြိုင်နက်ချက်တည်းအပြည့်တိုင်အညာကိုင်းကွင်လုံးပိုင်ခိုင်လုံးရွှေပင်လုံးဝေအခြေအမြင့်ပြတ်ဖြတ်ခနဲ့ဟင်းလင်းပွင့်ဓာတ်ရိုက်ထိုးရင်းဒိုးယူဟင်းလင်းတောက်လျှောက်ထိုးရင်းအတိပေါက်တိအထူးထူးပြားသောဉာဏ်ပညာအညတရပိက္ခုသုံးညတာယာဟုခေါ်မည်သမုဒ္ဒတိအစုနာယုတ်ကျွန်ုပ်သည်ဤမဟာအတုလတိကံဗေရအတ္တမောဟအမောင်မဲ့အလင်းအမောင်လင်းမဲ့အလင်းအတိပြီးတော်မူတတ်သောအဓိပညာဝိရှောင်းကောင်းကျုပ်ပညာတယုတ်ကိုယောတာပွင့်လင်းစွာထုတ်ဖော်ဟောကြားခဲ့မိဖြစ်ပါသည်ဤစကားသည်မှန်ကန်ပါ၏ဤမှန်ကန်သောသစ္စာစကားကြောင့်ဖျားရတော်သည်ဤဘဝ၌ပင်ဒုက္ခပရိပရာချမ်းသာချုံး၍ပညာဉာဏ်သာခိဗ္ဗပညာမနည်းမကြာဖြုံရွလျင်များစွာမလေးရန်ဖူလေးရန်အရိယသစ္စာဉာဏ်တို့ဖြင့်သစ္စိကရဏမျက်မှောက်ပြုထိုးရင်းတည်ပြီးပြင်းလျင်အန္တိမဘဝနောက်ဆုံးမတ္တနာမရူပနောက်ဆုံးမတ္တအန္တိမဘဝနောက်ဆုံးမတ္တအန္တိမဘဝနောက်ဆုံးမတ္တဝိဘာဂကိုအနုပါဒနဲ့ခန္ဓာဖြင့်တင်တယ်မမြတ်စွာပြိဋိဘံပြရခြင်းတည်းဟူသောတံတရာဝတ္တဒုက္ခတောတံတရာဝဆင်းရဲပေါင်းတို့မှာအပြည့်တိုင်တမြောက်ရပါလို့ဤအရှင်မြတ်ဖေဟာတမြောက်ရပါလို့ဤအရှင်မြတ်ဖေဟာ